ወንጌል ዘማርቆስ ምዕራፍ 7። በእንተ ፈሪሳውያን ወሥርዓቶሙ ለአይሁድ። ወተጋብኡ ኀቤሁ ጸሐፍት ወፈሪሳውያን መጺኦሙ እምኢየሩሳሌም ወርእይዎሙ ለአርዳኢሁ እንዘ ይበልዑ እክለ ዘእንበለ ይትኀፀቡ እደዊሆሙ። እስመ ፈሪሳውያንሰ ወኵሎሙ አይሁድ ለእመ በሕቁ ኢተኀፅቡ እደዊሆሙ ኢይበልዑ እክለ። እስመ የዐቅቡ ሥርዓቶሙ ለረበናት። ወዘሂ ተሣየጡ እምሥያጥ ኢይበልዑ ለእመ ኢያጥመቅዎ በማይ። ወባዕደኒ ብዙኀ ሕርመተ ዘይትዐቀቡ ወያጠምቁ ጽዋዓተኒ ወቈሳቍሳተኒ ወጽሕርታተኒ ወዓራታተ። በእንተ እለ ኀደጉ ትእዛዘ እግዚአብሔር። ወይቤልዎ ጸሐፍት ወፈሪሳውያን ለምንት ኢየሐውሩ አርዳኢከ በከመ ሠርዑ ረበናት ወዘእንበለ ይትኀፀቡ እደዊሆሙ ይበልዑ እክለ? ወይቤሎሙ ኦ መደልዋን ሠናየ ተነበየ ኢሳይያስ ላዕሌክሙ በከመ ጽሑፍ ዝንቱ ሕዝብ በከናፍሪሆሙ ያከብሩኒ ወበልቦሙሰ ነዋኀ ይርሕቁ እምኔየ። ወከንቶ ያመልኩኒ ወይሜህሩ ሥርዓታተ ትእዛዛተ ሰብእ። ወየኀድጉ ትእዛዘ እግዚአብሔር ወየዐቅቡ ትእዛዛተ እጓለ እመሕያው። ጥምቀታተ ቈሳቍሳት ወጽሕርታት ወጽዋዓት ወባዕደኒ ብዙኀ ዘይመስሎ ለዝንቱ። ወይቤሎሙ ርቱዕኑ ትዕልዉ ትእዛዘ እግዚአብሔር ከመ ትዕቀቡ ትእዛዘ ርእስክሙ? ወሙሴ ይቤ ለክሙ አክብር አባከ ወእመከ ወዘአሕሠመ ቃለ ላዕለ አቡሁ ወእሙ ሞተ ለይሙት። ወአንትሙሰ ትብሉ ዘይቤሎ ለአቡሁ አው ለእሙ ቍርባን ዘረባሕከ እምኔየ ብሂል ኢታበውሕዎ ይግበር ምንተኒ ለአቡሁ ወለእሙ። ወትስዕሩ ቃለ እግዚአብሔር በእንተ ትእዛዝ ዘሠራዕክሙ። ወዓዲ ብዙኀ በአምሳለ ዝንቱ ዘትገብሩ። ወጸውዖሙ ካዕበ ለሕዝብ ወይቤሎሙ ስምዑ ኵልክሙ ወለብዉ። አልቦ ዘይበውእ እምአፍአ ውስተ አፉሁ ለሰብእ ዘይክል አርኵሶቶ ዘእንበለ ዳእሙ ዘይወፅእ እምልቡ ለሰብእ ውእቱ ያረኵሶ ለሰብእ። ዘቦ እዝን ሰሚዐ ለይስማዕ። ወበዊኦ ቤተ እምኀበ ሕዝብ ተስእልዎ አርዳኢሁ ዘንተ አምሳለ። ወይቤሎሙ ከመዝኑ አንትሙሂ ኢትሌብዉ? ኢተአምሩኑ ከመ ኵሉ ዘእምአፍአ ይበውእ ውስተ ሰብእ ኢይክል አርኵሶቶ? እስመ ኢይበውእ ውስተ ልቡ ዘእንበለ ዳእሙ ውስተ ከርሡ ክመ ወጽብኡ ይትከዐው እንዘ ያነጽሕ ኵሎ መባልዕተ። ወይቤሎሙ ዘይወፅእ እምኔሁ ለሰብእ ውእቱ ያረኵሶ ለሰብእ። እስመ እምውስጠ ልቡ ለሰብእ ይወፅእ ኵሉ ሕሊና እኩይ ዘውእቱ ዝሙት ወስርቅ ወቀቲል ወሐዊረ ብእሲተ ብእሲ ወትዕግልት ወእከይ ወጕሕሉት ወጽልሑት ወምርዓት ወፅርፈት ወትዕቢት ወሕመሜ ዓይን ወእበድ። ዝንቱ ኵሉ እኩይ ዘይወፅእ እምውስጥ ወያረኵሶ ለሰብእ። ወተንሢኦ እምህየ ሖረ ብሔረ ጢሮስ ወሲዶና ወቦአ ቤተ ወኢፈቀደ ያእምሮ መኑሂ ወስእነ ተከብቶ። በእንተ ብእሲት ሲሮፊኒቃዊት። ወእምዝ ሰምዐት ብእሲት በእንቲአሁ እንተ ጋኔን እኩይ አኀዘ ላቲ ወለታ ወቦአት ወሰገደት ሎቱ ታሕተ እገሪሁ። ወአረማዊት ይእቲ ብእሲት ወሲሮፊኒቂሳዊት ወሰአለቶ ያውፅእ ጋኔነ እምወለታ። ወይቤላ እግዚእ ኢየሱስ ኅድጊ ቅድመ ምዕረ ይጽገቡ ውሉድ እስመ ኢኮነ ሠናየ ነሢአ ኅብስተ ውሉድ ወውሂብ ለከለባት። ወተሰጥወቶ ወትቤሎ እወ እግዚኦ ከለባትኒ ይበልዑ በታሕተ ማእድ ፍርፋራተ ዘያወድቁ ደቂቅ። ወይቤላ በእንተዝ ቃልኪ ሑሪ ወፅአ ውእቱ ጋኔን እምወለትኪ። ወአተወት ቤታ ወረከበታ ለወለታ ልብስታ ወትነብር ዲበ ዐራታ ወኀደጋ ጋኔና። ወኀሊፎ ካዕበ እምጢሮስ ሖረ እንተ ሲዶና ላዕለ ገሊላ ማእከለ 10 አህጉር። በእንተ በሃም። ወአምጽኡ ኀቤሁ በሃመ ወጽሙመ ወአስተብቍዕዎ ከመ ይደይ እዴሁ ላዕሌሁ። ወአግኀሦ እምኀበ ሰብእ በባሕቲቶሙ ወወደየ አጻብዒሁ ውስተ እዘኒሁ ወተፍአ ወገሰሰ ልሳኖ ወነጸረ ሰማየ ወአስተምሐረ ወይቤሎ ኤፍታሄ ኤፍታሄ ተረኀው ብሂል። ወሶቤሃ ተከሥተ እዘኒሁ ወተፈትሐ ማእሰረ ልሳኑ ወተናገረ ርቱዐ። ወገሠጾሙ ኢይንግሩ ወኢለመኑሂ ወአምጣነ ይከልኦሙ ውእቱ ፈድፋደ ይነግሩ ሎቱ። ወፈድፋደ ያነክሩ እንዘ ይብሉ ሚ ሠናይ ኵሎ ዘገብረ ለጽሙማን ያሰምዖሙ ወለበሃማን ያነብቦሙ።